ခ ပြည်သူပြည်သားတို့အားလုံး သာလီစွ မွိုးထပါ ချေပါ။ ကျွန်တော်ရို့ အာရက္ခ Present Media ၏ 2025 ခုနှစ် မတ်လ 25 ရက် အင်္ဂါနေ့ မွိုးထပါ သတင်းအစီအစဉ်ကနေ ပြန်လည်ကြိုဆိုလိုက်ပါရေ။ အေနေ့ သတင်းအစီအစဉ်ကိုတော့ခါ ကျွန်တော် တညာဦးနဲ့အတူ အကျွမ်း မင်းခိုင်တေက တာဝန်ယူတင်ဆက်ပေးလောက်ပါစို့ ဖြစ်ပါရေ။ ဟုတ်ပါရဲ့ မင်းခိုင်တေ၊ အေနေ့ မွိုးထပါ နားထောင်ကြရဖို့ သတင်းတွေကတော့ခါ ပလက်ဝမှာ တမ်းတိုင်းရဲ တင်သွင်းသူတစ်ယောက်ကို DLS တပ်ဖွဲ့ ဖမ်းဆီးလိုက်ပါရေ။ တောင်ကုတ်မှာ အာရက္ခပြည်သူတို့ ခရီးလာလာရေး အဆင်ပြေစေဖို့ ကားလမ်းတွေကို အာရက္ခပြည်သူ့တော်လှန်ရေးအစိုးရ ပြုပြင်မွမ်းမံလို့ဟိ ဆိုတဲ့သတင်းနဲ့ အာရက္ခဒေသနေ ပြည်သူတို့ မီးဘေးအန္တရာယ်ကင်းစင်ရေး ပညာပေးဟောပြောစွာနဲ့ မီးဘေးကာကွယ်ရေး သရုပ်ပြစွာတိကို အာရက္ခပြည်သူ့တော်လှန်ရေးအစိုးရ တစိုက်မတ်မတ် ကြိုးပမ်းဆောင်ရွက်ဆိုတဲ့ သတင်းတို့ ဖြစ်ပါရေ။ မင်းခိုင်တေဘက်ကို ရောက်ရှိနေတဲ့ သတင်းတွေကိုလည်း တစ်ခေါက်လောက် ပြောပြပေးပါဗျာ။ ဟုတ်ပါရေ ကိုတညာဦး၊ အကျွမ်းဘက်ကို ရောက်ရှိနေတဲ့ ပြည်ပသတင်းတွေကတော့ခါ ဇလမ်းမှာ စစ်ကောင်စီ စစ်ကြောင်းထိုး သတ်ဖြတ်မှုကြောင့် ဆယ်တန်းအရွယ်သား လေးယောက် သေဆုံးလာပါရေ။ နမ္မတူမှာ တအောင်းပြည်ရေးတပ်ဖွဲ့က မူးယစ်ဆေးဝါးသုံးစွဲသူ ငါးယောက်ကို ဖမ်းဆီးရမိခပါရေ။ ခုခါတွင် 2 ရက်တာအတွင်း အကြမ်းဖက်သမား 16 ယောက်ကို သုတ်သင်နိုင်ခကြောင်း ပါကစ္စတန် ထုတ်ပြန်ဆိုတဲ့ သတင်းတွေအပါအဝင် နောက်ဆုံးရ အားကစားသတင်းတွေကိုလည်း ပြောပြပေးလောက်ပါစို့ ဖြစ်ပါရေ။ အရောက်ဆုံးအနေနဲ့ ကိုတညာဦးဘက်ကို ရောက်ရှိနေတဲ့ ပြည်တွင်းသတင်းတွေကိုလည်း တစ်ခေါက်လောက် ပြောပြပေးပါဗျာ။ ပလက်ဝမှာ တမ်းတိုင်းရဲ တင်သွင်းသူတစ်ယောက်ကို DLS တပ်ဖွဲ့ ဖမ်းဆီးလိုက်ပါရေ။ အာရက္ခပြည်သူ့တော်လှန်ရေးအစိုးရက တားမြစ်ပိတ်ပင်ထားတဲ့ ပြည်မနဲ့ ပြည်ပထုတ် အရက်တွေကို တင်သွင်းလာသူတစ်ယောက်ကို မတ်လ 22 ရက်နေ့ ပလက်ဝမြို့မှာ အာရက္ခပြည်သူ့တော်လှန်ရေးအစိုးရ၏ ပြည်သူ့လုံခြုံရေးနဲ့ တရားဥပဒေစိုးမိုးရေးဌာန DLS တပ်ဖွဲ့က ဖမ်းဆီးခရေလို့ ဒေသခံတွေက ပြောပါရေ။ တားမြစ်အရက် တင်သွင်းလို့ ဖမ်းဆီးခံရတဲ့လူကတော့ခါ စစ်တွေမြို့နယ် ချောင်းနွယ်မင်းကန်ရွာက ဦးမောင်သာညို ဖြစ်ပါရေ။ ဦးမောင်သာညိုစွာ မတ်လ 22 ရက်နေ့က အာရက္ခပြည်သူ့တော်လှန်ရေးအစိုးရက တားမြစ်ပိတ်ပင်ထားတဲ့ ပြည်မနဲ့ ပြည်ပထုတ် Grand နဲ့ Red Label ပုလင်း စုစုပေါင်း 179 လုံးကို မကွေးတိုင်း ဆောမြို့ကတဆင့် ပလက်ဝမြို့သို့ တင်သွင်းလာရာ စမီးမြို့မှ အမှတ် 2 ရပ်ကွက်ဟိ ဌာနပေါင်းစုံ စစ်ဆေးရေးဂိတ်မှာ ပြည်သူ့လုံခြုံရေးနဲ့ တရားဥပဒေစိုးမိုးရေးဌာန DLS တပ်ဖွဲ့က ဖမ်းဆီးခစွာ ဖြစ်တယ်လို့ ဒေသခံတွေက ပြောပါရေ။ ဦးမောင်သာညိုကို Grand ပုလင်း 119 လုံး၊ Red Label ပုလင်း အလုံး 60 တို့နဲ့ DLS တပ်ဖွဲ့က ဖမ်းဆီးခစွာ ဖြစ်တယ်လို့ သိရပါရေ။ လဟိ တားမြစ်အရက် တင်သွင်းသူ ဦးမောင်သာညိုကိုတော့ခါ အာရက္ခပြည်သူ့တော်လှန်ရေးအစိုးရ၏ ပြည်သူ့လုံခြုံရေးနဲ့ တရားဥပဒေစိုးမိုးရေးဌာန DLS တပ်ဖွဲ့က ဥပဒေနဲ့အညီ အရေးယူဆောင်ရွက်နိုင်ဖို့ ပြင်ဆင်နေတယ်လို့ သိရပါရေ။ အာရက္ခပြည်သူ့တော်လှန်ရေးအစိုးရစွာ ကုန်ခါတဲ့ 2024 ခုနှစ် ဒီဇင်ဘာလကပင် ပြည်မနဲ့ ပြည်ပထုတ် အရက်၊ ဘီယာ၊ ဝိုင်နဲ့ တခြား ယိုင်မျိုးစုံမှန်သမျှကို အာရက္ခဒေသအတွင်း တင်သွင်းရောင်းချခွင့်ကို တားမြစ်ပိတ်ပင်ခစွာ ဖြစ်တယ်လို့ သိရှိရပါရေ။ ဆက်လက်ပြီးက တောင်ကုတ်မှာ အာရက္ခပြည်သူတို့ ခရီးလာလာရေး အဆင်ပြေစေဖို့ ကားလမ်းတွေကို အာရက္ခပြည်သူ့တော်လှန်ရေးအစိုးရ ပြုပြင်မွမ်းမံလို့ဟိ ဆိုတဲ့သတင်းပါ။ တောင်ကုတ်မြို့နယ်အတွင်း အာရက္ခပြည်သူတို့ ခရီးလာလာရေး အဆင်ပြေချောမွေ့စေဖို့ အာရက္ခပြည်သူ့တော်လှန်ရေးအစိုးရက ကုန်ခါတဲ့ ရက်ပိုင်းကစပြီးက ကားလမ်းတွေကို ပြုပြင်မွမ်းမံလို့ဟိကြောင်း ဒေသခံတွေက ပြောပါရေ။ လဟိ အာရက္ခတပ်တော်ရဲ့ ပလက်ဝဒေသအပါအဝင် အာရက္ခဒေသက မြို့နယ်ပေါင်း 15 ခုကျော်ကို အပြီးသတ် သိမ်းပိုက်ထိန်းချုပ်ထားပြီးက တချိန်တည်းမှာ ULA/AA ဦးဆောင်တဲ့ အာရက္ခပြည်သူ့တော်လှန်ရေးအစိုးရစွာ ကရို သိမ်းပိုက်ထိန်းချုပ်ထားတဲ့ မြို့ရွာနယ်မြေဒေသတွေမှာ ပြန်လည်ပြုပြင်တည်ဆောက်ရေး လုပ်ငန်းတွေကို အာရက္ခပြည်သူလူထု တစ်ရပ်လုံးနဲ့တတူ တွဲလက်ခိုင်မြဲစွာနဲ့ အင်တိုက်အားတိုက် ဆက်တိုက်လုပ်ဆောင်လို့ဟိနေပါရေ။ ကုန်ခါတဲ့ ရက်ပိုင်းလောက်ကစပြီးက အာရက္ခပြည်သူ့တော်လှန်ရေးအစိုးရက ကျွန်တော်တို့ တောင်ကုတ်မှာ လမ်းတွေကို ပြုပြင်နေစွာတိ ဟိပါရေ။ ဆေးရုံဆေးခန်းတိကို လာတဲ့လမ်းတိ၊ မြို့ရွာတိကို ဆက်သွယ်ထားတဲ့လမ်းတိနဲ့ တောင်ကုတ်နဲ့ သံတွဲကို ဆက်သွယ်ထားတဲ့ လမ်းမကရီ ပျက်စီးနေတဲ့လမ်းတွေကို အဓိကထားပြီးက ပြုပြင်နေခဲ့စွာပါ။ ယင်းပိုင် ပြုပြင်နေစွာမှာလည်း ကျောက်တိ ခမ်းပါနာ ကဲတရာတိ လောက်ပြီးက စနစ်တကျ ပြုပြင်နေခဲ့စွာပါ။ အခုတောင် စကယ်လာလာလို့ ရနေပါပြီလို့ တောင်ကုတ်မြို့မှာ အာရက္ခပြည်သူ့တော်လှန်ရေးအစိုးရက ကားလမ်းတွေကို ပြုပြင်နေစွာနဲ့ ပတ်သက်လို့ တောင်ကုတ်ဒေသခံတစ်ယောက်က ပြောပါရေ။ အာရက္ခပြည်သူ့တော်လှန်ရေးအစိုးရစွာ တောင်ကုတ်အပါအဝင် ကရို အပြီးသတ် သိမ်းပိုက်ထိန်းချုပ်ထားတဲ့ တခြားမြို့ရွာဒေသတွေမှာလည်း အာရက္ခပြည်သူတို့ လာလာရေး အဆင်ပြေစေဖို့ တိုက်ပွဲကာလအတွင်း အကြမ်းဖက်စစ်ကောင်စီ မိုင်းခွဲဖျက်ဆီးခတဲ့ လမ်းတန်းတားတိအပြင် တခြားပျက်စီးနေတဲ့ လမ်းတန်းတားတိကို အင်တိုက်အားတိုက် လုပ်ဆောင်လို့ဟိနေပါရေ။ တဖက်မှာလည်း ULA/AA အနေနဲ့ ကရို သိမ်းပိုက်ထိန်းချုပ်ထားတဲ့ မြို့ရွာတိ သန့်ရှင်းသာယာလှပရေးအတွက် အပတ်စဉ် သန့်ရှင်းရေးလုပ်ငန်းတွေကို လုပ်ဆောင်လို့ဟိနေတဲ့အပြင် ပြန်လည်တည်ဆောက်ရေးဆိုတဲ့ ခေါင်းစဉ်နဲ့ တိုက်ပွဲကာလအတွင်း စစ်ကောင်စီ မီးတိုက်ဖျက်ဆီးမှုတိကြောင့် ပျက်စီးလာခတဲ့ အာရက္ခပြည်သူတို့၏ နေအိမ်တိကိုလည်း ပြန်လည်ဆောက်လုပ်နိုင်ရေးအတွက် လိုအပ်တဲ့ အင်းဝသိုက်တိကို ထောက်ပံ့ပီမနာ အစွမ်းကုန် ကြိုးစားလုပ်ဆောင်ပီလို့ ဟိုင်ကြောင်းလည်း သိရှိရပါရေ။ ဆက်လက်ပီကေ အာရက္ခဒေသနေ ပြည်သူရို့ မီးဘေးအန္တရာယ် ကင်းစင်ရေး ပညာပေး ဟောပြောစွာနဲ့ မီးဘေးကာကွယ်ရေး သရုပ်ပြစွာတိကို အာရက္ခပြည်သူ့တော်လှန်ရေးအစိုးရ တစိုက်မတ်မတ် ကြိုးပမ်းဆောင်ရွက်ဆိုတဲ့ သတင်းပါ။ အာရက္ခဒေသ မြို့နယ်အသီးသီးမှာ နွေရာသီကို ရောက်လာစွာနဲ့အမျှ အာရက္ခပြည်သူလူထုရို့ မီးဘေးအန္တရာယ် မကျရောက်စေဖို့ အသိပညာပေး ဟောပြောစွာနဲ့ မီးဘေးအန္တရာယ် ကာကွယ်ရေး သရုပ်ပြစွာတိကို အာရက္ခပြည်သူ့တော်လှန်ရေးအစိုးရက အစဉ်တစိုက် ကြိုးပမ်းဆောင်ရွက်လို့ ဟိုင်ကြောင်း ဒေသခံပြည်သူရို့က ပြောပါရေ။ အာရက္ခတပ်တော် AA အပြီးသတ် သိမ်းပိုက်ထိန်းချုပ်ထားတဲ့ ပလက်ဝဒေသအပါအဝင် အာရက္ခဒေသ မြို့နယ် 15 ခုအတွင်း အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနက ဦးဆောင်ပီကေ မီးဘေးအန္တရာယ် ကြိုတင်ကာကွယ်ရေးဆိုင်ရာ ပညာပေး ဟောပြောပွဲတိကို မြို့တော်တိမှာ ဆောင်ရွက်နေရေပိုင် မီးသတ်ဌာန၏ သရုပ်ပြမှုတိကိုလည်း လုပ်ဆောင်နေရေလို့ ဆိုပါရေ။ မီးဘေးကာကွယ်ရေး ပညာပေးလုပ်ငန်းနဲ့ သရုပ်ပြလုပ်ငန်းတိ ဆောင်ရွက်နေစွာနဲ့ ပတ်သက်လို့ မြောက်ဦးဒေသခံတစ်ယောက်က ကျွန်တော်တို့ မြောက်ဦးမြို့နယ်အတွင်းက ရပ်ရွာတိမှာတော့ အာရက္ခပြည်သူ့အစိုးရ မီးသတ်ဌာနကနေပီကေ ပြည်သူတိ မီးဘေးအန္တရာယ် ကင်းဝေးစေဖို့အတွက် အသိပညာပေး ဟောပြောပွဲတိ လုပ်နေခဲ့ပါရေ။ နောက်ပီကေ မီးသတ်ဌာနက လေ့ကျင့်သရုပ်ပြစွာတိလည်း လုပ်ဆောင်နေပါရေ။ ကျန်တဲ့မြို့နယ်တိမှာလည်း တပြေးညီ လုပ်နေခဲ့တယ်လို့ သိရပါရေလို့ ပြောပါရေ။ ယင်းအပြင် အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနစွာ အာရက္ခဒေသအတွင်း မြို့ရွာတိမှာ မီးသတိပြု မီးဘေးအန္တရာယ် ကာကွယ်ပါ စတဲ့ မီးအန္တရာယ် သတိပေး ပိုစတာ ဆိုင်းဘုတ်တိကို စိုက်ထူထားပီကေ အများပြည်သူ လိုက်နာရဖို့ မီးအန္တရာယ်ဆိုင်ရာ ဆောင်ရန် ရှောင်ရန် အချက်တိကိုလည်း မြို့ရွာဒေသတိမှာ အသံချဲ့စက်နဲ့ လိုက်လံဆော်ဩနေရေပိုင် ကြိုတင်ပြင်ဆင်ရေးဆိုင်ရာ တစ်အိမ်ဝင်တစ်အိမ်ထွက် လိုက်လံစိစစ် ရှင်းလင်းမှုတိ ပြုလုပ်လို့ ဟိုင်ကြောင်းလည်း သိရှိရပါရေ။ ဟုတ်ပါရေ ကိုတင်ညို။ ကျွဲဘက်ကို ရောက်ရှိနေရေ ပြည်ပသတင်းတိထဲက ယင်းဆုံးတစ်ပုဒ်အနေနဲ့ စလမ်းမှာ စစ်ကောင်စီ စစ်ကုန်းထိုး သတ်ဖြတ်မှုကြောင့် စေတနာ့ဝန်ထမ်း ရဲသား လေးယောက် သေဆုံးလာပါရေ။ မကွေးတိုင်း စလမ်းမြို့နယ်မှာ ကဖဖ စစ်ကောင်စီ စစ်ကုန်းထိုး သတ်ဖြတ်မှုကြောင့် စေတနာ့ဝန်ထမ်း ရဲသား လေးယောက် သေဆုံးလာရေလို့ သိရပါရေ။ သတ်ဖြတ်ခံရရေ လူတိမှာ ကြာပန်းမရွာက အသက် 40 အရွယ် အမျိုးသားတစ်ယောက်၊ အသက် 50 အရွယ် အမျိုးသား နှစ်ယောက်နဲ့ အသက် 60 ကျော်အရွယ် အမျိုးသားတစ်ယောက် ပါဝင်ရေလို့ သိရပါရေ။ အင်အား 200 ကျော်ဟိရေ ကဖဖ စစ်ကောင်စီ စစ်ကုန်းစွာ မတ်လ 6 ရက်နေ့ကပင် စလမ်းမြို့ထဲကို စတင် စစ်ကုန်းထိုးနေစွာ ဖြစ်ပနာ် မတ်လ 9 ရက်နေ့ကပင် 11 ရက်နေ့အထိ ကြာပန်းမရွာထဲကို ဝင်ရောက်တပ်စွဲရာက အခုပိုင် ပြည်သူတိကို သတ်ဖြတ်လာစွာလို့ ဆိုပါရေ။ ယင်းသို့ စစ်ကုန်းထိုး ဝင်ရောက်မှုကြောင့် ဒေသခံပြည်သူတိမှာ နေရပ်စွန့်ခွာ ထွက်ပြေးနေကြရပီကေ ယင်းထဲက ရောဂါအခံဟိရေ သက်ကြီးရွယ်အို ငါးယောက်မှာလည်း သေဆုံးခဲ့ရေလို့လည်း သိရပါရေ။ ယင်းအပြင် ကဖဖ စစ်ကောင်စီ စစ်ကုန်းစွာ ကြာပန်းမရွာမှာ ဝင်ရောက်တပ်စွဲရေ 4 ရက် 5 ရက်အတွင်းမှာလည်း ပြည်သူတိကို ဖမ်းဆီးနှိပ်စက်စွာအပြင် ပြည်သူပိုင်ပစ္စည်းတိကို ခိုးယူမှု၊ ပြည်သူနေအိမ်တိကို မီးတိုက်ဖျက်ဆီးမှုနဲ့ ဖမ်းဆီးထားရေ ပြည်သူတိကိုပါ ရက်ရက်စက်စက် သတ်ဖြတ်ခဲ့စွာ ဖြစ်ပါရေ။ အဆိုပါ ကဖဖ စစ်ကောင်စီ စစ်ကုန်းစွာ စစ်ကုန်းစထိုးရေနေ့ကပင် လမ်းတစ်လျှောက် ရွာတိက ပြည်သူပိုင်နေအိမ်တိကို မီးတိုက်ဖျက်ဆီးခဲ့လို့ နေအိမ်ပေါင်း 500 နီးပါး မီးလောင်ပျက်စီးခဲ့ရေလို့လည်း သိရပါရေ။ ဆက်လက်ပီကေ နမ္မတူမှာ တအောင်းပြည်ရဲတပ်ဖွဲ့က မူးယစ်ဆေးဝါး သုံးစွဲသူ ငါးယောက်ကို ဖမ်းဆီးရမိခဲ့ပါရေ။ တအောင်းပြည် တပ်မဟာ 4 နယ်မြေ နမ္မတူမြို့နယ်မှာ ပလောင်ပြည်နယ် လွတ်မြောက်ရေးတပ်ဦး PSLF ၏ တအောင်းပြည်ရဲတပ်ဖွဲ့က မူးယစ်ဆေးဝါး သုံးစွဲသူ ငါးယောက်ကို ဖမ်းဆီးရမိခဲ့ရေလို့ ပလောင်ပြည်နယ် လွတ်မြောက်ရေးတပ်ဦး PSLF က မတ်လ 24 ရက်နေ့မှာ သတင်းထုတ်ပြန်ထားပါရေ။ ကုန်ခဲ့ရေ မတ်လ 13 ရက်နေ့က အသက် 33 နှစ်အရွယ် ဦးအလှကို မြို့အထွက်ဂိတ် ကူစော်ဂိတ်မှာ စစ်ဆေးမေးမြန်းပြီး ဖမ်းဆီးရမိခဲ့စွာ ဖြစ်ပါရေ။ အလားတူ မတ်လ 17 ရက်နေ့ကလည်း ပင်လုံအုပ်စု မန်ဆာရွာမှာ ဆိုင်ကယ်ပိုင် ဦးမောင်ကျော်၊ ဦးအိုက်ကျော်နဲ့ အိမ်ပိုင်တို့စွာ ယမကာ စိတ်ကြွဆေး သုံးစွဲခဲ့ရေလို့ သတင်းရရှိခဲ့ရေအတွက် တအောင်းပြည်ရဲတပ်ဖွဲ့နဲ့ ရပ်ကွက်တာဝန်ရှိလူတိက လာရောက်ဖမ်းဆီးခဲ့ရေလို့ ထုတ်ပြန်ချက်မှာ ဖော်ပြထားပါရေ။ အဆိုပါ မူးယစ်ဆေးဝါး သုံးစွဲသူ ငါးယောက်ကို တအောင်းပြည်ရဲတပ်ဖွဲ့က မူးယစ်ဆေးဝါးဥပဒေနဲ့အညီ အရေးယူဆောင်ရွက်လာဖို့ ဖြစ်ပြီး နမ္မတူမြို့နယ်မှာ 2025 ခုနှစ် ဇန်နဝါရီ၊ ဖေဖော်ဝါရီ၊ မတ်လတိအတွင်း မူးယစ်ဆေးဝါး သုံးစွဲသူ အယောက် 30 ကို ဖမ်းဆီးရမိခဲ့ကြောင်း ထုတ်ပြန်ချက်အရ သိရှိရပါရေ။ နောက်ဆုံးတစ်ပုဒ်အနေနဲ့ ကုန်ခဲ့ရေ 2 ရက်တာအတွင်း အကြမ်းဖက်သမား 16 ယောက်ကို သုတ်သင်နိုင်ခဲ့ကြောင်း ပါကစ္စတန် ထုတ်ပြန်လိုက်ပါရေ။ ကုန်ခဲ့ရေ စနေ၊ တနင်္ဂနွေ 2 ရက်တာအတွင်း အကြမ်းဖက်သမား 16 ယောက်ကို သုတ်သင်နိုင်ခဲ့ကြောင်း ပါကစ္စတန်စစ်ဘက်က မတ်လ 24 ရက်နေ့မှာ သတင်းထုတ်ပြန်လိုက်ပါရေ။ ပါကစ္စတန်စစ်တပ်အနေနဲ့ ကုန်ခဲ့ရေ 2 ရက်တာအတွင်း ပါကစ္စတန် အာဖဂန်နယ်စပ်က TTP အဖွဲ့လို့ လူသိများရေ တ တာရိအီတာလီဘန် ပါကစ္စတန် အဖွဲ့ဝင် 16 ယောက်ကို သုတ်သင်နိုင်ခါကြောင်း ဆိုပါရေ။ ပါကစ္စတန်နိုင်ငံ၏ အထူးကိုယ်စားလှယ် ဆာဒီကာ အာဖဂန်ကို နရက သံတမန်ရေး ခရီးစဉ် ရောက်ဟိနေတုန်းနံ ပါကစ္စတန်ဘက်က နှစ်နိုင်ငံနယ်စပ်မှာ TTP အကြမ်းဖက်အဖွဲ့ကို ချိန်သားကိုက် စီးနင်းတိုက်ခိုက်လိုက်စွာ ဖြစ်ပါရေ။ ယင်းကိစ္စနန့် ဆက်စပ်ပြီးကေ နှစ်နိုင်ငံနယ်စပ်မှာ ရထားပြန်ပေးဆွဲမှု အပါအဝင် အကြမ်းဖက်မှုတိ မျိုးစုံ လုပ်နေရေ TTP အဖွဲ့ကို လက်ခံထားရေဆိုပြီး ပါကစ္စတန်အစိုးရဘက်က အာဖဂန်နစ္စတန် တာလီဘန်အစိုးရအပေါ် အပြစ်တင် ပုံချလိုက်ပါရေ။ ကုန်ခါရေ 2024 ခုနှစ်အတွင်း ယင်း TTP အဖွဲ့၏ အကြမ်းဖက်တိုက်ခိုက်မှုကြောင့် ရေးဝန်ထမ်းတိ အပါအဝင် ပါကစ္စတန်ပြည်သူ 1500 ထက်မနည်း သေဆုံးခါကြောင်း ဆိုပါရေ။ အာဖဂန်နစ္စတန်နိုင်ငံအတွင်း အမေရိကန်နန့် နေတိုးတပ်ဖွဲ့တိ ဆုတ်ခွာပြီးနောက် 2021 ခုနှစ် ဩဂုတ်လမှာ တာလီဘန်တိ နိုင်ငံအစိုးရ ဖြစ်လာပြီး တာလီဘန်အဖွဲ့၏ မဟာမိတ်ဖြစ်တေ TTP အဖွဲ့လည်း ပြန်ပဒင် ကောက်ထုတ်လာစွာ ဖြစ်ပါရေ။ ဟုတ်ပါယ မမင်းခိုင်တေ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ CONCACAF Nations League ဖလားကို မက္ကဆီကို ဆွတ်ခူးရယင်းဆိုတဲ့ သတင်းနဲ့ စပါမယ်။ ပြီးခါရေ မတ်လ 23 ရက်နေ့က ကယ်လီဖိုးနီးယားပြည်နယ် လော့စ်အိန်ဂျလိစ်မြို့မှာ ဟိရေ စိုပီအားကစားကွင်းမှာ ယှဉ်ပြိုင်ကစားခါခဲ့တဲ့ CONCACAF Nations League ဒိုင်လုပွဲမှာ မက္ကဆီကိုအသင်းက ပနားမားအသင်းကို 2 ဂိုး 1 ဂိုးနဲ့ အနိုင်ယူပနာ CONCACAF Nations League ဖလားကို ဆွတ်ခူးရဟိန်းလာပါရေ။ မက္ကဆီကိုအတွက် အနိုင်ဂိုးတိကို တော့ခါ တိုက်စစ်မှူး ဂျီမီနက်စ်က ပွဲစဉ်စစချင်း 8 မိနစ်မှာ 1 ဂိုးနဲ့ ပွဲစဉ် 92 မိနစ်ရို့မှာ ပယ်နယ်တီကနေ 1 ဂိုး သွင်းယူပနာ ဆုဖလားကို ဆွတ်ခူးရဟိန်းလာစွာပါ။ ပရီးမီးယားလိဂ်ကလပ် ဖူးဟမ် တိုက်စစ်မှူး ဂျီမီနက်စ်စွာ မတ်လ 20 ရက်နေ့ကလည်း ကနေဒါကို 2 ဂိုး ဂိုးမရှိနဲ့ အနိုင်ရခါရေ CONCACAF ဆီမီးဖိုင်နယ်ပွဲစဉ်မှာ 2 ဂိုး သွင်းယူပြီးခါစွာ ဖြစ်ပနာ လဟိမှာလည်း ပနားမားအသင်းကို တစ်ယောက်တည်း 2 ဂိုး သွင်းယူပနာ မက္ကဆီကိုအတွက် ဆုဖလားရအောင် စွမ်းဆောင်ပေးနိုင်ခါစွာ ဖြစ်ကြောင်းလည်း သိဟိရပါရေ။ ယင်းနိုင်ပွဲကြောင့် မက္ကဆီကိုအသင်းစွာ 2021၊ 2023 နဲ့ 2024 ခုနှစ်ရို့မှာ ဆုဖလားတိကို သုံးကြိမ်အထိ ဆွတ်ခူးရဟိန်းထားကြောင်းလည်း သိဟိရပါရေ။ El Clasico ပြိုင်ပွဲမှာ ဘာစီလိုနာကို ရီးယယ် အမျိုးသမီးအသင်း ပထမဆုံး နိုင်ပွဲရဟိန်းလာပါရေ။ မတ်လ 23 ရက်နေ့က ဘာစီလိုနာမြို့မှာ ယှဉ်ပြိုင်ကစားခါရေ အမျိုးသမီး El Clasico ပြိုင်ပွဲမှာ ရီးယယ်မက်ဒရစ် အမျိုးသမီးအသင်းက အိမ်ရှင် ဘာစီလိုနာအသင်းကို 3 ဂိုး 1 ဂိုးနဲ့ ပထမဆုံးအကြိမ်ဖြစ် ဂိုးပြတ် အနိုင်ရဟိန်းလာပါရေ။ ဒေနိုင်ပွဲစွာ ရီးယယ်မက်ဒရစ် အမျိုးသမီးအသင်း သမိုင်းတစ်လျှောက် ဘာစီလိုနာ အမျိုးသမီးအသင်းနဲ့ ယှဉ်ပြိုင်လာရေ 19 ကြိမ်မြောက်ပွဲစဉ်မှာ ပထမဆုံး နိုင်ပွဲရဟိန်းလာစွာ ဖြစ်ပါရေ။ အသင်းအတွက် အနိုင်ဂိုးကို ပွဲစဉ် 41 မိနစ်မှာ တိုက်စစ်မှူး ဂီဒန်ဒိုက ဦးဆောင်ဂိုး သွင်းယူပြီးခါပြီးကေ ပွဲစဉ် 87 မိနစ်နဲ့ 90+ 6 မိနစ်ရို့မှာ ကွင်းလယ်ကစားသမား ကာရိုလိုင်း ဝီယာက 2 ဂိုး သွင်းယူပြီးခါစွာပါ။ ရီးယယ်အနေနဲ့ 2020 ခုနှစ် အသင်းဖွဲ့စည်းခါရေ အချိန်ကပါ ပြိုင်ဘက် ဘာစီလိုနာအသင်းကို El Clasico မှာ 18 ပွဲဆက်တိုက် ရှုံးနိမ့်ခါစွာလည်း ဖြစ်ပါရေ။ ယင်းနိုင်ပွဲကြောင့် ရီးယယ်အသင်းစွာ El Clasico ပွဲစဉ် 23 ပြီး ရမှတ် 59 မှတ်နဲ့ အမှတ်ပေးဇယား ဒုတိယနေရာမှာ ရပ်တည်နေပြီးကေ ထိပ်ဆုံး ဘာစီလိုနာအသင်းနဲ့ 4 မှတ် ကွာခါနေပနာ ရာသီပြီးဆုံးဖို့ ခုနစ်ပွဲ အကျန်ဟိနေပြန် ဖြစ်ကြောင်း သိဟိရပါရေ။ နောက်ဆုံးတစ်ပုဒ်အနေနဲ့ Nations League မှာ အနိုင်မရခါကေလည်း 2026 ကမ္ဘာ့ဖလားအတွက် ပြင်ဆင်ဖို့ အချိန်ဟိရေလို့ အမေရိကန်နည်းပြ ဆိုလိုက်တဲ့ သတင်းပါ။ CONCACAF Nations League ဖလားပြိုင်ပွဲမှာ သူတို့အသင်းအနေနဲ့ နိုင်ပွဲမရခါကေလည်း 2026 ကမ္ဘာ့ဖလားအတွက် ပြင်ဆင်ဖို့ အချိန်အလုံအလောက်ဟိရေလို့ အမေရိကန် အမျိုးသားလက်ရွေးစင်အသင်း နည်းပြ မာရီစီယို ပိုချက်တီနိုက ပြောပါရေ။ နည်းပြ ပိုချက်တီနိုစွာ CONCACAF Nations League ဆီမီးဖိုင်နယ်မှာ ပနားမားအသင်းကို ရှုံးနိမ့်ပြီးနောက် တနင်္ဂနွေနေ့က ကနေဒါအသင်းနဲ့ တတိယဆုအတွက် ယှဉ်ပြိုင်ကစားခါစွာမှာလည်း 1 ဂိုး 2 ဂိုးနဲ့ ရှုံးနိမ့်လာခါပါရေ။ ကျွန်တော်တို့ ဒေပြိုင်ပွဲမှာ ရှုံးလာစွာ ကောင်းပါရေ။ ဇာဖြစ်လို့လဲဆိုကေ ဒေပွဲတိက အမှားတိကို သုံးသပ်ပနာ 2026 ကမ္ဘာ့ဖလားပြိုင်ပွဲအတွက် ပြင်ဆင်ဖို့ အချိန်ရလို့ပါ။ ယပြီးကေ ကျွန်တော်တို့မှာ ကစားသမားကောင်းတိလည်း ဟိပါရေ။ 2026 ကမ္ဘာ့ဖလားပြိုင်ပွဲအတွက် အကောင်းဆုံး တည်ဆောက်ပနာ မတူညီတဲ့ပုံစံနဲ့ ယှဉ်ပြိုင်လာဖို့လို့ ပိုချက်တီနိုက ပြောခါပါရေ။ နည်းပြ ပိုချက်တီနို တာဝန်ယူနေရေ အမေရိကန် အမျိုးသားလက်ရွေးစင်အသင်းစွာ ကနေဒါနိုင်ငံ၊ မက္ကဆီကိုနိုင်ငံရို့နဲ့ 2026 ကမ္ဘာ့ဖလားပြိုင်ပွဲကို ပူးတွဲအိမ်ရှင်အဖြစ် လက်ခံကျင်းပလာဖို့ ဟိကြောင်းလည်း သိဟိရပါရေ။ ဟုတ်ပါရေ။ အီနေ့ မုၢ်ထဖ သတင်းအစီအစဉ်တိကို အကျွန်တော် မောင်နှမနှစ်ယောက်က ပြောပြပေးခါခဲ့စွာ ဖြစ်ပါရေ။ အကျွန်တော် အာရကန် ပရိသတ်မီဒီယာက ထုတ်လွှင့်တင်ဆက်ပေးနေရေ သတင်းအစီအစဉ်တိကို မုၢ်ထ 8 နာရီနဲ့ ညစာ 8 နာရီရို့မှာ Facebook, website, YouTube, Telegram channel ရို့မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ Android ဖုန်းတိအတွက် အာရကန် ပရိသတ်မီဒီယာ၏ application ကို Google Play Store မှာ download လုပ်ပနာ နားထောင်နိုင်ပါရေ။ အာရခ ပြည်သူပြည်သား မိတ်ဖက်ညီအကိုမောင်နှမအပေါင်းတို့ ကျန်းမာရွှင်လန်း စိတ်ပွန်တိ အေးချမ်းပြီးကေ လဟိ ကြုံတွေ့နေကြရတဲ့ အခက်အခဲ အကျပ်အတည်းတိကို တတူတူ ရင်ဆိုင်ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်းစေဖို့ ဝဖြိုးရေ အာရက္ခအဖွဲ့ နိုင်ငံတော်ကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတွေကို အစကနေ အဆုံးထိ နားထောင်ပေးခဲ့လို့လည်း ကျေးဇူးအများကြီးတင်ပါရေ။